ဒၢဖျိမုၢ်တယၢ် မုၢ်ကနုာ်ယီၤ ပစသၣ်လိၤလဲဖျိအနိၣ်ဖၢ ယမိၢ်ဆၢအဲၣ်ဒိးသၣ်လိၤဘၣ်နသ့ ပဖျိမိၢ်ထံး အလဲကဒိးလၢထံးလၢစ့အဖၢ စချဲဖျိလၢ အလုၢ်စဲးထၢ 6 နီၤ ဘၣ်ခဒိၣ်ဝဲဒၣ်ဘိသ့ၣ်လၢ ဘိထပှဲၤဖျိမုၢ်သံလၢဖးထီၣ်နဲၣ်တၢ်ကနံၣ်ယီၤယီၤအဂၤ ဘိကိးကၠၢ်ကၠၢ်အီၤအသိး ယမိၢ်အဲၣ်ဒိးသၣ်လိၤဘၣ်နသ့လၢ ထးပူၤလၢယွဲၢ်ကီးနီၤလီၤ. 6 မ့ၢ် 6 ဘီ ဒဲ 6 ထံ 6 လၢပအၣ်ဘၣ်လၢဖး ကွဲးကၠဲးဆဲးကိးကၠၢ် စချဲဖျိလၢအလုၢ်စဲးထၢ 6 6 လၢပအၣ်လၢဖးထီအလိၤနီၤ ပကဘၣ်ကွဲးဝဲဒၣ်လၢ ဃၣ်အူကၠဲးပ့ 6 န့ၣ် ပထးပူၤယီၤ ပကစးထီၣ်ဖဲလၢခဲနဘျၢန့ၣ် 6 မ့ၢ် 6 ဘီ ဒဲ 6 ထံ 6 လၢပအၣ်ဘၣ်လၢဖး ကွဲးကၠဲးဆဲးကိးကၠၢ် 6 ဃၣ်အူကၠဲးပ့ 6 နီၤ ပကိးလၢပယၢ်ကီး ပ့ 6 မ့ၢ် ဃၣ်အူကၠဲးပ့ 6 မၣ်အံကၠဲးကီးငါသ့ၣ်မ့ၢ် 6 မ့ၢ်နီၤ လၢပယၢ်ကီး ပ့ယဲ လၢခဲကဖျိနီၤ ဘိတပှဲၤသ့ၣ်အယံၤယါ 6 ထံန့ၣ် ဃၣ်အူကၠဲးပ့ 6 ထၣ်အံထံ 6 ထံနီၤ ပကိးဝဲဒၣ်လၢပယၢ်ကီး ပ့အူ တဘၣ်တံၤသၢဖျိမုၢ်တယၢ် မုၢ်ကနုာ်ယီၤ ယအဲၣ်ဒိးသၣ်လိၤဘၣ်နသ့ ပဖျိမိၢ်ထံး အလဲကဒိးလၢထံးလၢစ့ စချဲဖျိလၢအလုၢ်စဲးထၢ 6 နီၤ ဝဲတပှဲၤဖျိမုၢ်သံ ကသံၣ်ယါဂ့ၤဂ့ၤဘၣ်ဘၣ်ယိၣ်န့ၣ် စကိးစတၢ်.